କେନେ ଆଲଛିସ୍? କାଏ? କାଏ ମାଛ୍ ଧରୁଆ? ଏକଲା ଲୋକର୍ ଏତ୍କି ଆର୍ 10 ଲୋକର୍ ଏତ୍କି। ନାଇଁ ବେଟା ରେ। କାଏ ମାଛ୍ ଏଇଟା? ନାଇଲନ୍ ଟିକା। ସୋନ୍ ମାଛ୍। ସୋଲ୍, ସୋଲ୍। ସୋଲ୍। ओ गाइस, नहीं हो रहा है, रुको, मैं बाद में दिखाता हूँ वीडियो। अभी पाइप गिर गया एक, उसको उठाना है। ହେ ଗାଇସ୍, ମୁଇଁ ମୋର୍ ନୂଆ ଭିଡ଼ିଓ ସବକେ ସ୍ୱାଗତ କରୁଛେଁ। ତ ଗାଇସ୍, କାଲି ଦେଖିରେଲା ମୋର୍ ଗତ ଭିଡ଼ିଓ ଯେନ୍ ଆମର୍ ପାନି ଖେଲା ହେଲା ଯେନ୍ ଭିଡ଼ିଓ ଆର୍ ଯେନ୍ ମାଛ୍ ଧରଲେ ନଦୀନେ। ତ ଆଜି ମିଶା ଆଇଲୁ ହେବାଟେ ଏକା, ପାନି ଆଟି ଯାଇଛେ ବୋଲେ ଡେଲି ଆଇକ୍ ପଡ଼ିଛେ। ତ ଆଜି ଆଇଲି ବି ନଦୀ ବାଟେ ଏକା, ଏବେ ନଦୀ ଲଗା ଅଛେ। କେତେକ୍ ପାନି ଆଟଲା ତମକେ ଦେଖାଇବି, ଆର୍ ଆଜି ବି ମିଶା କିଛି କାମ ଦେଖାଇବି। ଆଜି ତ ଘଣ୍ଟେ ତାଲେ ପୁରା ଖେଲାଇଲେ ସରିଯାଇଛି, ପୁରା ଲାଗିଛେ ପାନି। ତାରପରେ ଆର୍ ବାଜାରକେ ଦିଦି ଖେଲାଇବାର ଅଛି ସନେକ ଲଗା। ତ ଦେଖା, ଭିଡ଼ିଓ ଯଦି ଭଲ୍ ଲାଗ୍ସି ବୋଲେ ଲାଇକ୍, ସେୟାର ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା। ତ ଚାଲ ଆଜିର ଭିଡ଼ିଓ ଷ୍ଟାର୍ଟ କରବା। ତ ଫାର୍ଷ୍ଟ ମୁଇଁ ତମକେ ଦେଖାଇବି ଆଜି ନଦୀନେ କାଲି ଯେନ୍ ପାନି ଖେଲାଇଲୁ କେତେକ୍ ପାନି ଆଟଲା, କେତେକ୍ ଅଛି, ଆର୍ ଆଜି ମିଶା ଲୋକ୍ ଆଇଲା କି ମାଛ୍ ଧରସି। ଧରବାଇଛେ ହାଇବାଟେ ମାଛ, କେତେ ତିନ୍ ଲୋକ୍ ଆଇଲା ଏବେ। ଆର୍ ଏଇ ବାଟେ ଦୁଇଟା ସାନ ସାନ ପିଲା, ଯେନ୍ ମାଛ୍ ଧରେ ମନର୍ ବାବୁ ମାନେ କାଏନି। ଆର୍ ହେ ବାଟେ ଧରବାଇଛେ ତିନ୍ ଚାର୍ ଲୋକ୍। ପାନି କେତେ କାଙ୍କଲା ଦେଖା। କାଲି ହାଇଥିଲେ ଲା ଡେଙ୍ଗଲେ, ଆଜି ପୁରା କମିଗଲା, ଏତ୍କି ଆଇଲା। ହଁ? ଦେଖା, ଆଜି ଏତ୍କି ପାନି ଏକା ଅଛି, ଏଟା ଘଣ୍ଟେ ତାର ପୁରା ଖେଲେଇଲେ। ଆଁଟି ଯାଇଛି ପୁରା, ସଡ଼ ସଡ଼ ଆଇଛି ପୁରା ଲାଗିছে। ମାଛ୍ ଧରୁ ମନକେ ପାକ୍ ଦେଲା ସେ, ମାଛ୍ ଧରକେ ଆଇଲେ ସବୁ। ଆର୍ ଧରବାଇଛେ, ବଡ଼େ ମାଛ୍ ଗୋଟେ ଧରଲା ସେ, ଭାଇମାନେ। ତମକେ ଦେଖାଇବି ଛନେ କେଲେ ମାଛ୍ କେଡ଼େକଟା ଧରଲା। ଫାଇନାଲି ମୁଇଁ ମକା ବାଟଲା ଖେଟଲି। ଏଟା କାଲି ପାନି ଖେଲେ ରେଲୁ, ଦେଖା। ଟିକେ ଟିକେ ଓଦା ଅଛେ। ଆରେ ହେବାଟା ଆଜି ଖେଲାଇଛେ। ଫୁଲ୍ ନିକରି କରି ଗେଡ଼ା ନିକରଲାନି। ହେଲେ ଗେଡ଼ା ପୁରା ବେନ୍ ଟିକେ ମୋଟାଇବା ଟାଇମ୍ ନେ, ଜନ୍ଦରା ଟିକେ ମୋଟାଇବା ଟାଇମ୍ ନେ ପାନି ନାଇଁ ଦେଲେ ତ ନାଇଁ ଇଏ। ତ ଦେଖି ପାରତେ ବାସ୍, ମୁଇଁ ଏବେ ଖେଟଲି, ଲଗେ ପାନି ଖେଲାଇଲାନି ଆମର୍ ବାବା ଆର୍ ମାମା। ତ ଏବେ ଇଟା ଇ ବେଡ଼ାନ ଦେବୁଛେ ଦେଖା, ପୁରା ହାଇଟ୍ ରେ ଦେବାର ଅଛି ଦେ, ଦେଖ ପାଚିସ୍, ଯେତ୍କି ଦୂର ଜନ୍ଦରା ଅଛି ଏତ୍କି। ତ ଗାଇସ୍, ଇ ବେଡ଼ା ସରଲାକେ ଏବେ ଇତି ଆନଲୁ, ଦେଖା, ପାନି ଏବେ ଲମାଇଲୁଛେ। ଦେଖତେ ରେ ବାସ୍, ତପଲା ଖରା ଏ, ପସିନା ଝାଲ ଗସରି ଗଲାନି। ଦେଖତେ ରେ ବାସ୍, ମୁଇଁ ଏବେ ପାଇପ୍ ନାଇଁ ଖେଟଲା, ତିନଟା ପାଇପ୍ ଆର୍ ବକି ଗଲି ଆମର୍ ମାମା ଗାଁ। ओ गाइस, नहीं हो रहा है, रुको, मैं बाद में दिखाता हूँ वीडियो। अभी पाइप गिर गया एक, उसको उठाना है। କେତ୍ଟା ପରା ଧରଲି ନା ମାଛ୍? ଆଲେ। ତୋର ମୁଖ ଅଲପ ଦେଖାଅ ନା, ଏଇ। ମାଛ୍ ଧରିଛେ। ଆମର ବିବାନ କ୍ୟାମେରା ବାଲା ହେଇରେଲା। ଏବେ ମାଛ୍ ବାଲା ହେଇଛେ, ଶଳା। କେନ୍ତା ମାଛ୍ ଧରଲେ ଦେଖା ବଲବାରେ। ଦେଖ, ଦେଖ, ଇ ସତ୍ୟମଣି ମାଛ୍ ଧରଲେ ଦେଖା, କେଡ଼େ ଲଖନ ଅଛି। ମୋର୍ ହାତ୍। ଏଠି ବି ମାଛ୍ ଅଛି, ଦେଖ, ଦେଖା। କାଏ ମାଛ୍ ଏଇଟା? ନାଇଲନ୍ ଟିକା। ସୋନ୍ ମାଛ୍? ସୋଲ୍। ତ କେନ୍ତା ମାଛ୍ ଧରଲେନି ଦେଖତେ ରେ ବାସ୍ ତମେ ସବୁ ଲୋକ୍। କନ୍ ଜାଲ୍ ମାରି ଘିଚଲାନି ତ କନ୍ ଫାପଡ଼ଲାନି। ସବୁ ଧରଲେନି ମାଛ୍ ଆରି। ତ ଇମାନେ ପନେ ଗୋଟେ ଜଣ ଦୁଇ ଜଣ ଲଗାନ ଜାଲ୍ ମାରି ମାରି ତୁଲାଇଲାନି। ତ ଗାଇସ୍, ଏବେ 12:35। ତ ଏବେ ଆମେ ଇଏ ଦେଖ, ସକାଳେ ଭାତ ଆନିଦେଲା କେଟଲି ଧରି। ଏବେ ଖାଇକେ ଯିବି ଘରେ। ମୁଇଁ ଖାଇବି ଘରେ, ଆର୍ ଆମର ବାବା ମାନକେ ସାନ ବାବା କାଜେ ଭାତ ଆନିଦେବି ଦୁଇ ଲୋକ୍ କାଜେ। ତ ଏବେ ଯିବି। ତ ଗାଇସ୍, ତାରପରେ ମୁଇଁ ଘରେ ଗଲି, ଦେଖଲା ବାଇକ୍ ନେ ଯେନ୍ତି ଯିବାଟା ଘରେ ଖେଟଲି, ଖାଇଲି, ମୁଇଁ ଖାଇଲି ଆରି ବାହାରଲି। ଭିଡ଼ିଓ ତ ନାଇଁ ବନାଲି, ଏବେ ଦେଖା ଜଲ୍ଦି ଜଲ୍ଦି ଖାଇଦେଲି। ଆରି ବାବା ମାନକେ ଭାତ ଧରଲି, ଆରି ଏବେ ଆଇଲି। ଆରି ଗାଡ଼ିକେ ହାଇଲେ ରଖିଦେଲି ସେ ବାଟେ। ନଦୀ ବାଟେ ଖେଟି ଖେଟି ଆଇଲି। ତ ଯିବି, ଏମାନକେ ଭାତ ନେଇଦେଲେ ଖାଇବାଏ। ତାର ପଛେ ଆଜି ସନ୍ଧ୍ୟା ଯାଏ ପାନି ଖେଲାବୁ, କାଲିକେ। ତାର ପଛେ ମୁଇଁ ଭାତକେ ଆନିଦେଲି, ରଖିଦେଲି। ଆର୍ ଟିକେ କାମ କରକେ ଲାଗଲି, ଦେଖବା। ସାନ ବାବା ମାନେ ପାଇପ୍ ଲମାଇତେ ରହେଲେ। ଆର୍ ଏଇ ବାଟେ ସବୁ ଲମା ଲମି କରି ପାଇପ୍ ଯୋଡ଼ାକେ ଲାଗଲି। ତାର ପଛେ ନଦୀନ ଆର୍ ଯିବା। ତ ଦେଖା, ଏଇ ଲେଖା ପାଇପ୍ ଯୋଡ଼ବା କାମ ଆରି। କାଇ କରୁ ହରେ? କେନେ ଆଲଚିସ୍? କାଏ? କାଏ ମାଛ ଧରୁଆସ୍? କାଏ ମାଛ ଧରୁଆସ୍? ଖାଇବା ମାଛ। ଧରବା ଇଛେ ସିନା, ଏପଲେ ତିନ୍ ଗୁଲା ଧରଲାଇନି। ପାନି ଆଟି ଆଇଲାନି ଦେଖା, ମାଛ ଧରବା କାଜ ସବୁ ଲୋକ୍। ଧରବା ଇଛେ ଏକା। ଯୁଆଡ଼ ମନେ। ଏକଲା ଲୋକରେ କିଏର 10 ଲୋକରେ। ଆମର ସତ୍ୟ ବାବୁ ଏବାର ଜାଲ ମାରବାର ମିଳିଲା, ମାମା ମାନେ ଘରେ ଯିବାକେ। ଦେଖା ହାସ୍ ଦେଲାନି ପୁରା। ତ ଗାଇସ୍, ଏବେ ଟିକେ ପରେ ଗଲାକେ ଆମେ ଖାଇଲା ଏବେ ଆମନ୍, ଆରେ ଟିକେ ରେଷ୍ଟ କରଲୁ। ଏବେ 3:30, ନାଇଁ, ନାଇଁ, 3:30, ହଏ, 3ଟା ଅଧେ ପୁରା ହେଲା। ଏବେ ଆର୍ ଖେଲାଇଲୁ, ଟିକେ ବାଦଲ ଟିକେ କରଲା ତ ଦେଖା, ଛାଇ ହେଇଗଲା ସବୁ ବାଟେ। ତ ଏବେ ଆର୍ ଷ୍ଟାର୍ଟ କରଲୁ ଦେଖା। ଏବେ ଏକା ଷ୍ଟାର୍ଟ କରଲୁ। ଏବେ ଏଇଟା ଖେଲେବୁ, ଏତ୍କି ବାଚଲା ଅଛି। ଏଇଟା ଖେଲାଇ କରି ଆମେ ସଞ୍ଜେଲ ଘରେ ଯିବୁ। କାଲି ମିଶା ତ ବର୍ଷା ନା ହେଲା, ଆଜି କାଁ ହେସି ଆଲେ, ମେଘୁଆ ପାଗ କରଲା ଛେ, ବର୍ଷା ହେସି କେନ୍ତା ଆଲେ। ଦେଖା, ବାଦଲ ଆଇଲାନି ଦେଖା ଉପରେ। ସାଦା ଦେଖାଇଛେ 2 ଦିନ ହେଲା ବେ, ବର୍ଷା ନାଇଁ ହେବା, ବର୍ଷା ହେଲେ ଗୋଟେ କାମ ଫାବି ଯାଇতো। ମାନେ ଟିକେ ପୁରା ମେଘୁଆ ପାଗ କରଲା ଛେ, ହେଲେ ବର୍ଷା ନାଇଁ ହେବା। ତ ଆଇ ଗଡ୍ଡ ବି ପୁରଲା, ତ ଏବେ ଆର୍ ଗଡ୍ଡ ବି ଛାଡ଼ିବି ପାନି ଦେଖା, ଉଗଲେଇ ଦେବାର ଏମିତି ପାଇପ୍। ଆରେ ଏଟା ଏମିତି ଦେଖାଇବାର। ତ ଗାଇସ୍, ଦେଖା ମୁଇଁ ଛତା ଧରି କରି ଯିଉଛେ। ଛତା ଏଟା ବର୍ଷା କାଜେ ଆନଲା ଛତା ନୁହେଁ, ଏଟା ଖରା କାଜେ ଆନଲା ଛତା। ଖରା ବେଶୀ ହେତେ 2 ଦିନ। ବର୍ଷା ମାରଲା ଯିବା, ମାମୁ ଭିଜ ଭାଇ। ବୋଲେ ତା ପରେ ଭିଡ଼ିଓ ବନାଇବୁ। ତ ପରେ ବର୍ଷା ହେଲା ଲଗାନେ ଲାଗେ, ଆମେ ମେସିନ୍ ଫେସିନ୍ ସବୁ ବନ୍ଦ କରିଦେଲୁ, ଢାପା ଢାପ କରିଦେଲୁ, ଆରେ ଆମେ ବାହାରି ଗଲୁ। ତ ଏତ୍କି ରହେଲା ଆଜିର ଭିଡ଼ିଓ। ତ ଭିଡ଼ିଓ ଯଦି ଭଲ ଲାଗଲା, ଲାଇକ୍, ସେୟାର ଆଣ୍ଡ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା ଗାଇସ୍। ତ ମାମୁ ଆଗେ ଚାଲଲେ, ଆମେ ବି ଚାଲଲୁ। ବାଏ।